ພໍ່ໃຫຍ່ ພໍ່ໃຫຍ່ເດ້ ເຂົາເອີ້ນພໍ່ໃຫຍ່ເດ້ພີ່ນ້ອງເນາະ. ພໍ່ໃຫຍ່ນີ້ລາວຂາຍຊັບສິນຢູ່ອາເມລິກາເບິດເນາະ, ອາໄສຢູ່ໂຮງແຮມເອົາສະບາຍແລ້ວ ຫອບເງິນມາເມືອງລາວ ເພື່ອຈະມາຫາເອົາເມຍຢູ່ລາວ ແລະ ຈະມາອາໄສຢູ່ລາວນຳເມຍ ພີ່ນ້ອງເອີຍເນາະ. ວົງເລັບ ຜູ້ສາວນາງນີ້ ຄວາມ ອີ່ຫຍັງ ຄວາມປາດຖະໜາ ຖ້າເອົາຈະໄດ້ໄປອາເມລິກາ. ອໍ ຄືນາງສາວຜູ້ນີ້ໝາຍເຖິງນ້ອງສົມຫວັງຫັ້ນແຫຼະພີ່ນ້ອງເອີຍເນາະ, ຄືມີຄວາມປາດຖະໜາວ່າຖ້າເອົາແລ້ວຈະໄດ້ໄປອາເມລິກາ, ຖ້າພາໄປຂ້ອຍຈະຮັກອ້າຍພະນະ. ອຸ້ຍເນາະ ໄປເບິ່ງບ້ານເບິ່ງເຮືອນເຈົ້າ, ຢາກເຫັນອາເມລິກາ. ຕອນຮັກເອີ້ນອ້າຍ, ພໍ່ໃຫຍ່ລາວຕອບວ່າບໍ່ມີແລ້ວ, ເຮືອນມີແຕ່ໂຮງແຮມ. ລາວວ່າຢ່າໃຈຮ້ອນ, ຕ້ອງໃຈເຢັນໆ. ສຸດທ້າຍກໍຕົກລົງປົງໃຈ, ພໍ່ໃຫຍ່ຄິດວ່າເປັນຮັກແທ້. ຄ່າດອງຍັງ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິຢູ່ຝັ່ງໄທ ຝັ່ງລາວ ຫຼື ຕ່າງປະເທດ ອາເມລິກາເນາະ. ກະຍິນດີຕ້ອນຮັບພີ່ນ້ອງເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍ. ມື້ນີ້ພີ່ນ້ອງເນາະ ຕູ້ຄຳກະໄດ້ອັບໂຫຼດຄລິບລົງໄປເນາະ ປະມານ 10 ນາທີ 10 ກວ່ານາທີໜ້ອຍໆແຫຼະພີ່ນ້ອງເອີຍເນາະ. ມັນອັບໂຫຼດລົງໄດ້ສອງຄລິບທີ່ຕູ້ຄຳໄດ້ຂໍ້ມູນມາຫັ້ນກະລົງຍັງບໍ່ໄດ້ເນາະ, ຕູ້ຄຳລົບອອກໝົດແລ້ວ ມັນອັບໂຫຼດບໍ່ໄດ້ພີ່ນ້ອງເອີຍເນາະ. ຄືຈັ່ງຊີ້ພີ່ນ້ອງເອີຍເນາະ, ມື້ນີ້ເນາະ ປະເດັນຄືເລື່ອນໄປທາງໃດພີ່ນ້ອງ, ເຮົາເລື່ອນໄປຕິດຕາມຂ່າວນີ້ ກໍຈະມີແຕ່ເລື່ອງລາວຂ່າວຂອງອ້າຍເພິ່ນຜູ້ນີ້ຂຶ້ນມາພີ່ນ້ອງເອີຍເນາະ. ແລະ ຕູ້ຄຳກະຮູ້ສຶກວ່າຂ່າວນີ້ ຫຼືວ່າຂໍ້ມູນນີ້ເນຍ ອ່ານເບິ່ງແລ້ວ ຟັງເບິ່ງແລ້ວເນຍ ໜ້າສົງສານພີ່ນ້ອງເອີຍ, ໜ້າສົງສານ. ໄມ່ໜ້າແຫຼະເນາະ ສາວໄລເຖິງໄປປອບໃຈ ຫຼືວ່າໃຫ້ກຳລັງໃຈອ້າຍເພິ່ນ. ຄຳທີ່ສາວໄລວ່າ ເພິ່ນກະມາໃຊ້ບັ້ນປາຍຊີວິດ ຫາຄວາມສຸກ ກະອາດຈະເປັນໄປໄດ້ເນາະ, ແຕ່ສິ່ງທີ່ອ້າຍເພິ່ນຄິດໄວ້ ເພື່ອຈະມາຫາຄູ່ຄອງຢູ່ຝັ່ງລາວເນຍ ຢູ່ລາວເຮົາເນຍ ເພິ່ນຄິດຜິດເນາະ, ເພິ່ນຄິດຜິດທີ່ເອົາຜູ້ສາວສາວນ້ອຍມາສ້າງມາເປັນເມຍເນາະພີ່ນ້ອງເອີຍ, ເພາະວ່າມັນຕ່າງກັນຫຼາຍຫັ້ນນະພີ່ນ້ອງເອີຍເນາະ. ຊຶ່ງຕູ້ຄຳກະໄດ້ອ່ານຂ່າວນີ້ແລ້ວກະຮູ້ໂຕນເພິ່ນພີ່ນ້ອງເອີຍເນາະ. ດຽວຕູ້ຄຳຈະອ່ານໃຫ້ຟັງເດີພີ່ນ້ອງເດີ. ລ່າສຸດເລີຍແຫຼະພີ່ນ້ອງເອີຍເນາະ, ນີ້ເຫັນບໍ່ ບໍ່ແມ່ນວ່າຕູ້ຄຳເວົ້າເອົາໃດ໋, ມັນຢູ່ໃນເພຈໃດ໋ພີ່ນ້ອງ. ນີ້ເປັນເພຈເພຈໜຶ່ງເນາະ, ເປັນຊ່ອງຂ່າວເລີຍແຫຼະ ຊ່ອງຂ່າວຂອງລາວ. ຄືຂ່າວແທ້ພີ່ນ້ອງ. ນີ້ ດຽວຕູ້ຄຳຈະຂຶ້ນພາບໃຫ້ເບິ່ງເດີພີ່ນ້ອງເດີ. ເນີ້ຍພີ່ນ້ອງ ດຽວຕູ້ຄຳຈະຂຶ້ນພາບໃຫ້ເບິ່ງເນາະ, ເບິ່ງພີ່ນ້ອງ. ເອົາ ຕູ້ຄຳຈະອ່ານໃຫ້ເບິ່ງໃຫ້ຟັງກ່ອນເນາະ. ອັນນີ້ຄືຕູ້ຄຳບໍ່ໄດ້ອັນນັ້ນໃດ໋, ເປັນຂ່າວທີ່ຂຶ້ນໄດ້ 3 ວັນທີ່ແລ້ວ ແລ້ວກະ 13 ຊົ່ວໂມງນີ້ພີ່ນ້ອງ. ອະວະສານຊາດລາວ ແຜ່ນດິນອີ່ຫຍັງນີ້ແຫຼະພີ່ນ້ອງນະ, ເຫັນບໍ່ເພຈນີ້ ທຸກຄົນເຫັນບໍ່? ເນີ້ຍ ເພຈທີ່ເຂົາແຊເຂົານັ້ນກັນເນີ້ຍນະ, ຕູ້ຄຳບໍ່ໄດ້ເວົ້າເອົາໃດ໋ເນາະ. ນີ້ແຫຼະພີ່ນ້ອງເອີຍເນາະ, ດຽວຕູ້ຄຳຈະອ່ານໃຫ້ຟັງເດີພີ່ນ້ອງເດີ. ເປັນພາສາລາວກໍບໍ່ຄ່ອຍຖະໜັດປານໃດເດີພີ່ນ້ອງ, ຂັດໆຂາດໆນີ້ກໍກາບຂໍໂທດຂໍອະໄພຫຼາຍໆເນາະ. ເນີ້ຍພີ່ນ້ອງ ຄູ່ຄອງໃນໄວທີ່ຕ່າງກັນດ້ວຍໄວອາຍຸທີ່ຫ່າງກັນ, ຮູບແບບການດຳລົງຊີວິດບໍ່ເຂົ້າກັນເນາະ. ເຈົ້າບ່າວຫອບເງິນມາແຕ່ອາເມລິກາ ຫວັງມາປູກຫຼັກໃນບັ້ນປາຍຊີວິດໃນໄວອາຍຸ 69 ປີ, ຊຶ່ງເຈົ້າສາວ 22 ປີ ໃນໄວສາຍປາຕີ້. ຂະນະທີ່ຢູ່ເທິງງານວິວາ ເຈົ້າສາວເຕັ້ນຄວງແຂນເຈົ້າບ່າວຢ່າງສຸດມັນ. ພຽງ 19 ມື້ເຮັດໃຫ້ທັງຄູ່ຕ້ອງໄດ້ແຍກທາງກັນ ແລະ ຈົບລົງດ້ວຍຄວາມສວຍງາມໃນການ ລົມການທີ່ບໍ່ເຂົ້າກັນ. ຂໍໃຫ້ຕ່າງຝ່າຍໄດ້ພົບກັບຄູ່ຄອງຊີວິດໃໝ່ດີເດີເນາະ ພີ່ນ້ອງເນາະ. ອັນນີ້ເພິ່ນກໍຈະແປເປັນໄທຢູ່ເນາະ. ຖ້າເປັນໄທເນີ້ຍ ຄູ່ລັກຕ່າງໄວ ວິຖີຊີວິດຕ່າງໄວທີ່ເຂົ້າກັນໄມ່ໄດ້ ເຈົ້າບ່າວເສຍເງິນ ບໍ່ ຄືສີເງິນນີ້ພີ່ນ້ອງ ມັນຈະແປແນ່ເນາະ ເສຍ ຫອບເງິນ ຫຼືວ່າເອົາເງິນຈາກອາເມລິກາ ຫວັງປູກລັກໃນໄວ 69 ຄຸນອາຍຸ 22 ປີ ງານແຕ່ງເຈົ້າສາວເຕັ້ນຄວງແຂນເຈົ້າບ່າວສຸດຂີດ ແຄ່ 19 ວັນ ທຳໃຫ້ທັງຄູ່ແຍກທາງ ແລະ ຈົບລົງຢ່າງສວຍງາມ ທ່າມກາງອຸດສາຫະກຳທີ່ເຂົ້າກັນໄມ່ໄດ້ ແມ່ນບໍ່ພີ່ນ້ອງ? ຂໍໃຫ້ທັງຄູ່ໄປພົບກັບຄູ່ຊີວິດໃໝ່ຂອງພວກເຂົາ. ນີ້ພີ່ນ້ອງເນາະ ຈະມີພາບໃຫ້ເຫັນເດີ ດຽວຕູ້ຄຳຈະຂຶ້ນໃຫ້ເບິ່ງເນາະ. ນີ້ ຊຶ່ງຂ່າວເນີ້ຍບໍ່ແມ່ນວ່າຕູ້ຄຳເວົ້າເອົາໃດ໋ ເລື່ອນໄປໃສກໍເຫັນເນາະພີ່ນ້ອງເນາະ ບໍ່ແມ່ນວ່ານັ້ນ ຄືມັນໂດ່ງດັງແຮງພີ່ນ້ອງເອີຍ. ແຕ່ເບິ່ງ ແລະ ຂ່າວນີ້ພີ່ນ້ອງເອີຍເນາະ ນີ້ ໂຕນີ້ທີ່ທຳໃຫ້ ຂໍ້ຄວາມນີ້ແຫຼະທີ່ທຳໃຫ້ຕູ້ຄຳເນີ້ຍຄິດ ແລະ ເກີດຄວາມສົງສານອ້າຍເພິ່ນເນາະ. ຖ້າເປັນຈິງໃດ໋ພີ່ນ້ອງ ຖ້າເປັນຂ່າວຈິງໃດ໋ ນີ້ເນາະ ເປັນຮູບນ້ອງສົມຫວັງກັບອ້າຍເພິ່ນ ດຽວຕູ້ຄຳຈະຂຶ້ນໃຫ້ທຸກຄົນໄດ້ເບິ່ງໄດ້ຊົມເນາະ ຂຶ້ນພາບໃຫ້ເບິ່ງ. ແຕ່ວ່າຕູ້ຄຳຈະອ່ານໃຫ້ຟັງກ່ອນພີ່ນ້ອງເອີຍເນາະ ທີ່ຕູ້ຄຳສົງສານ ເປັນຫຍັງຄືສົງສານເພິ່ນເນາະ. ດຽວຕູ້ຄຳຈະອ່ານໃຫ້ຟັງເດີພີ່ນ້ອງເດີ. ນີ້ ເຫັນບໍ່? ຢູ່ໄກກໍເຫັນເນາະ. ນີ້ແຫຼະພີ່ນ້ອງ ດຽວຕູ້ຄຳຈະອ່ານໃຫ້ຟັງ. ພໍ່ໃຫຍ່ ພໍ່ໃຫຍ່ເດ້ ເຂົາເອີ້ນພໍ່ໃຫຍ່ເດ້ພີ່ນ້ອງເນາະ. ພໍ່ໃຫຍ່ນີ້ລາວຂາຍຊັບສິນຢູ່ອາເມລິກາເບິດເນາະ ອາໄສຢູ່ໂຮງແຮມເອົາສະບາຍແລ້ວ ຫອບເງິນມາເມືອງລາວ ເພື່ອຈະມາຫາເອົາເມຍຢູ່ລາວ ແລະ ຈະມາອາໄສຢູ່ລາວນຳເມຍ ພີ່ນ້ອງເອີຍເນາະ. ວົງເລັບ ຜູ້ສາວນາງນີ້ ຄວາມ ອີ່ຫຍັງ ຄວາມປາດຖະໜາ ຖ້າເອົາຈະໄດ້ໄປອາເມລິກາ. ອໍ ຄືນາງສາວຜູ້ນີ້ໝາຍເຖິງນ້ອງສົມຫວັງຫັ້ນແຫຼະພີ່ນ້ອງເອີຍເນາະ ຄືມີຄວາມປາດຖະໜາວ່າຖ້າເອົາແລ້ວຈະໄດ້ໄປອາເມລິກາ ຖ້າພາໄປຂ້ອຍຈະຮັກອ້າຍພະນະ. ອຸ້ຍເນາະ ໄປເບິ່ງບ້ານເບິ່ງເຮືອນເຈົ້າ ຢາກເຫັນອາເມລິກາ. ຕອນຮັກເອີ້ນອ້າຍ ພໍ່ໃຫຍ່ລາວຕອບວ່າບໍ່ມີແລ້ວ ເຮືອນມີແຕ່ໂຮງແຮມ. ລາວວ່າຢ່າໃຈຮ້ອນ ຕ້ອງໃຈເຢັນໆ. ສຸດທ້າຍກໍຕົກລົງປົງໃຈ ພໍ່ໃຫຍ່ຄິດວ່າເປັນຮັກແທ້ ຄ່າດອງຫຍັງ ພໍ່ໃຫຍ່ຈັດໃຫ້ໝົດຕາມຄວາມຕ້ອງການທາງຝ່າຍຍິງ ດັ່ງໃຈສາວຮຽກຮ້ອງ. ສຸດທ້າຍໂດນເຂົາຫຼອກ ຕອນທຳອິດວ່າຮັກແທ້ ເອີ້ນອ້າຍ ອ້າຍ ຕອນປະເອີ້ນພໍ່ຕູ້ກັບບັກເຖົ້າ. ພີ່ນ້ອງ ນີ້ຄືຈຸດປະສົງຫຍັງເນາະ? ຈຸດປະສົງຫຍັງ? ຈຸດປະສົງຫຍັງທີ່ເພິ່ນເວົ້າບໍ່ພີ່ນ້ອງ? ຢູ່ທີ່ຂ່າວບໍ່ນີ້ພີ່ນ້ອງ ເຫັນບໍ່? ນີ້ຕູ້ຄຳເລື່ອນເບິ່ງນະນີ້ ໃນຂ່າວນະ ຕູ້ຄຳບໍ່ໄດ້ເວົ້າເອງນະພີ່ນ້ອງເອີຍເນາະ. ເປັນຈັ່ງໃດພີ່ນ້ອງ FC ທຸກຄົນ ຫຼັງຈາກທີ່ໄດ້ຟັງທີ່ຕູ້ຄຳອ່ານໃຫ້ຟັງ ແລ້ວກະໄດ້ພິຈາລະນາເບິ່ງດູພີ່ນ້ອງ ໜ້າເອັນດູ ໜ້າສົງສານລາວບໍ່ພີ່ນ້ອງເນາະ? ຄິດວ່າບັ້ນປາຍຊີວິດເນາະ ໄປຢູ່ເມືອງນອກເມືອງນາແຫຼະ ຢາກມາຢູ່ແບບທຳມະຊາດບ້ານເມືອງເຮົາເນາະ. ແລະ ໃນມຸມຂອງຕູ້ຄຳເດີ ສ່ວນຕົວຂອງຕູ້ຄຳເນາະ ບໍ່ແປກທີ່ສາວໄລເພິ່ນນັ່ງຄຸຍ ຫຼື ໃຫ້ກຳລັງໃຈ ຫຼື ອອກມາເວົ້າໃນທາງທີ່ແບບວ່າລຸໂຕນອ້າຍເພິ່ນເນາະ. ຕາມຄລິບຕາມຂ່າວລົງນີ້ ມັນຊິຈິງບໍ່ຈິງ ອັນນີ້ຕູ້ຄຳບໍ່ຮູ້ເນາະ. ແຕ່ຖ້າຈິງນີ້ ໂອ້ຍ ພີ່ນ້ອງເອີຍ ລຸໂຕນອ້າຍລາວເນາະ ລຸໂຕນອ້າຍລາວ ລຸໂຕນເພິ່ນ ເພາະວ່າຂາຍຊັບສິນທັງເບິດພຸ້ນໃດ໋ພີ່ນ້ອງເນາະ ເພື່ອຄວາມຕັ້ງໃຈນີ້ ມາຫາເອົາເມຍຢູ່ລາວ ຫວັງວ່າຈະມີຮັກແທ້ມາດູແລໃນບັ້ນປາຍຊີວິດເນາະ. ແຕ່ຈຸດປະສົງຂອງນາງຜູ້ນັ້ນ ກັບກາຍເປັນວ່າແຕ່ງຮັກເຂົ້າຫາດ້ວຍເຈດຕະນາທີ່ຫວັງຜົນປະໂຫຍດ ເພື່ອນຳຕົວເອງສູ່ເມືອງທີ່ມີອຳນາດ ຫຼື ສູ່ເມືອງຍິ່ງໃຫຍ່ ເມືອງກວ້າງ ເພື່ອໄປອາເມລິກາ ຢ່າງທີ່ຂ່າວເວົ້າຈິງບໍ່ເນາະ ພີ່ນ້ອງເນາະ. ແຕ່ບາດນີ້ພໍຮູ້ແລ້ວ ກໍຫາວິທີເລີກຈົບກັນ ຫຼືວ່າຈັ່ງໃດ ຊຶ່ງມັນງ່າຍມາກ. ງ່າຍແບບໃດ? ມັນງ່າຍເພາະວ່າມັນເປັນລັກຕ່າງໄວ ສ່ຳປູ່ກັບຫຼານ ເຫັນບໍ່? ມັນກໍເລີຍເວົ້າງ່າຍ ເລີກງ່າຍເນາະ ພີ່ນ້ອງ. ເພາະວ່າຫຼັງຈາກແຕ່ງງານແລ້ວ ກະຖາມກະໄດ້ຮູ້ວ່າທັງເບິດເນີ້ຍ ທີ່ມາຂໍມາແຕ່ງເນີ້ຍ ໄດ້ຂາຍເບິດແລ້ວ ຊັບສິນທີ່ອາເມລິກາເນາະ ຈຶ່ງທຳໃຫ້ເຈົ້າສາວເນີ້ຍຄິດວ່າ ໂອ້ ຄືຈະບໍ່ມີຜົນປະໂຫຍດຫຍັງແລ້ວ ຄືຊິເບິດແລ້ວ ແບບນີ້ບໍ່ ຫຼືວ່າຈັ່ງໃດເນາະ ເຖິງໄດ້ຕັດສິນໃຈທຳການນີ້ຂຶ້ນມາເນາະ ພີ່ນ້ອງເນາະ. ເອົາ FC ຄອມເມັນມາ FC ເລັກຄວາມຄິດເຫັນກັບຕູ້ຄຳນີ້ ຄິດລຸໂຕນອ້າຍເພິ່ນບໍ່ ຫຼືວ່າຈັ່ງໃດເນາະ. ແຕ່ວ່າຂໍ້ມູນກໍອາດຈະແມ່ນຢູ່ ພີ່ນ້ອງ. ນີ້ແຫຼະເນາະ ພີ່ນ້ອງ ເຫດຜົນທີ່ວ່າທຸກຄົນເວົ້າເຖິງ ຫຼືວ່າອອກມາເວົ້າເອີ່ຍເຖິງ ຄອມເມັນເຖິງທາງຄອບຄົວນ້ອງສົມຫວັງເນາະ ເພາະວ່າຄວາມລຸໂຕນສົງສານຂອງອ້າຍເພິ່ນນີ້ແຫຼະ. ອ້າຍເພິ່ນກະສົງສານຄືກັນ ນີ້ແຫຼະເພິ່ນຈັ່ງວ່າເອັນດູເຂົາ ເອັນເຮົາຂາດ ພີ່ນ້ອງເອີຍເນາະ. ແບບໃດ? ຄືຈັ່ງອ້າຍເພິ່ນນີ້ແຫຼະ ຕາມທີ່ຕູ້ຄຳໄດ້ຂໍ້ມູນມານະ ອ້າຍເພິ່ນກະບໍ່ແມ່ນວ່າຈະຄຸຍ ຫຼືວ່າຈະເບິ່ງໃຈລອງໃຈແຕ່ນ້ອງສົມຫວັງ ອ້າຍເພິ່ນກະຄຸຍ ຫຼືວ່າເບິ່ງ ຫຼືລອງໃຈທັງສາວບ້ານພິນນຳກະມີຜູ້ໜຶ່ງເນາະ ພີ່ນ້ອງ ຕາມທີ່ຕູ້ຄຳໄດ້ຂໍ້ມູນມາ ແລະ ເບິ່ງໃຈສອງຄົນນີ້ເນາະ ວ່າໃຜຊິຈິງໃຈກັບລາວ ວ່າໃຜຈະຮັກແທ້ ຫຼືຮັກເງິນ ຫຼືຮັກໂຕລາວ ຫຼືຮັກເງິນລາວ ຫຼືຮັກສົມບັດລາວເນາະ. ນີ້ຄືຂໍ້ພິສູດ ແລະ ສຸດທ້າຍໃນໂລກນີ້ ສັງຄົມນີ້ກະທຳໃຫ້ເຫັນວ່າຮັກແທ້ມັນບໍ່ມີຢູ່ຈິງເນາະ. ມັນຄືການຫວັງຜົນປະໂຫຍດເນາະ ຫຼືຫວັງສົມບັດນັ້ນແຫຼະ ພີ່ນ້ອງເອີຍ ເນາະ. FC ຄິດວ່າຈັ່ງໃດກັບຕູ້ຄຳເນາະ ພີ່ນ້ອງເນາະ? ແລະ ເປັນຫຍັງຄືຕູ້ຄຳວ່າເອັນດູເຂົາເອັນເຮົາຂາດ? ຄືຈັ່ງຊີ້ແຫຼະເນາະ ຂໍ້ມູນທີ່ໄດ້ມາວ່າ ພໍນ້ອງສົມຫວັງເນີ້ຍ ເພິ່ນໄດ້ຮູ້ນະ ພີ່ນ້ອງນະ ເພິ່ນໄດ້ຮູ້ວ່າອ້າຍເນີ້ຍກະບໍ່ແມ່ນວ່າຊິຮູ້ຈັກແຕ່ນ້ອງສົມຫວັງເນາະ ເພາະວ່າມີຊ່ອງຢູທູບຫຼາຍໆຊ່ອງຖ່າຍເປີດໃຈກະແນະນຳອ້າຍ ຫຼືວ່າຖ່າຍລົງໄປ ອ້າຍກະເຫັນ ອ້າຍກະເບິ່ງເນາະ. ຫຼັງຈາກທີ່ນ້ອງສົມຫວັງຮູ້ວ່າ ໂອ້ ອ້າຍເນີ້ຍກະມີຜູ້ນີ້ຢູ່ເນາະ ນ້ອງສົມຫວັງຄິດຢ້ານບາດນີ້ເນາະ ຢ້ານອ້າຍເພິ່ນບໍ່ສົນໃຈ ກະເລີຍຮ້ອງໄຫ້ວ່າຊັ້ນ ພີ່ນ້ອງ ໄຫ້ ໂອ້ ໄຫ້ອ້ອນວອນໄຫ້ ອ້າຍເພິ່ນກະເລີຍຄິດເອັນດູສົງສານ ຄິດວ່ານ້ອງນີ້ຮັກອ້າຍແທ້ເນາະ ກະເລີຍກາຍເປັນທີ່ມາທີ່ໄປວ່າເອັນດູເຂົາເອັນເຮົາຂາດ ທີ່ຕູ້ຄຳວ່າຫັ້ນແຫຼະ ພີ່ນ້ອງເອີຍເນາະ. FC ຄິດວ່າຈັ່ງໃດ ພີ່ນ້ອງເອີຍເນາະ? ແລະ ສິ່ງທີ່ທຸກຄົນຢາກເຫັນ ສິ່ງທີ່ທຸກຄົນຈະໃຫ້ອະໄພໄດ້ນີ້ ຄືຕ້ອງທຳຈັ່ງໃດເນາະ ພີ່ນ້ອງ? ຄືຕ້ອງທຳແບບທີ່ທຸກຄົນຄິດ ຫຼືວ່າຈັ່ງໃດ? ໃນມຸມມອງຂອງຕູ້ຄຳເນີ້ຍ ຖ້າຢາກໃຫ້ສັງຄົມໃຫ້ອະໄພ ຫຼືວ່າຢາກໃຫ້ທຸກຄົນເນີ້ຍໃຫ້ອະໄພຄອບຄົວນ້ອງສົມຫວັງ ຫຼືວ່ານ້ອງສົມຫວັງເນີ້ຍ ໃນມຸມມອງຂອງຕູ້ຄຳເນີ້ຍ ແນວນີ້ ພີ່ນ້ອງເອີຍເນາະ ໃຫ້ນ້ອງສົມຫວັງນະ ອອກມາຍອມຮັບຄວາມຈິງ ແລະ ກາບຂໍໂທດ FC ທຸກຄົນເນາະ ທີ່ຮູ້ເທົ່າບໍ່ເຖິງການ ຫຼື ໄດ້ທຳລົງໄປດ້ວຍຄວາມບໍ່ຮູ້ ດ້ວຍຄວາມຢາກກ້າວໜ້າ ດ້ວຍຄວາມຢາກໄດ້ຢາກມີ. ຕູ້ຄຳເຊື່ອວ່າ FC ທຸກຄົນເນີ້ຍຍ່ອມໃຫ້ອະໄພເນາະ. ຕູ້ຄຳຈະຍົກຕົວຢ່າງຂຶ້ນມາ ບໍ່ວ່າຊິຍຸກນີ້ ຫຼື ຍຸກພະພຸດທະເຈົ້າເນາະ. ຫຼາຍຄົນກໍຄືຊິຮູ້ຈັກອົງຄຸລິມານ. ອົງຄຸລິມານນີ້ແຮ່ງຫຼາຍກວ່ານີ້ເນາະ, ຂ້າຄົນຕັດນິ້ວມາຫ້ອຍຄໍ ເພື່ອເຊື່ອໃນຄຳໝັ້ນຂອງອາຈານເພິ່ນວ່າຢູ່ຍົງຄົງກະພັນເນາະ. ເຫັນບໍ່? ພໍມາພົບພະພຸດທະເຈົ້າ, ອົງຄຸລິມານກໍໄດ້ປ່ຽນຊື່ ອະຫິງສະກະ ແລະ ຕັດສະລຸ ພີ່ນ້ອງ. ນີ້ແຫຼະ ຕູ້ຄຳເຊື່ອວ່າທຸກຄົນຍ່ອມໃຫ້ອະໄພເນາະ. ແຄ່ຄຳຂໍໂທດ ມັນບໍ່ໄດ້ໜ້າອາຍຫຍັງເລີຍເນາະ ພີ່ນ້ອງເອີຍ. ເພາະວ່າພໍ່ຕູ້ຄຳນີ້ຄືສອນຕະຫຼອດເລີຍ ພີ່ນ້ອງເນາະ ຂໍໂທດ ຄຳຂໍໂທດ ແລະ ອີ່ຫຍັງອີກແດ່ ພີ່ນ້ອງ ຕູ້ຄຳກໍລືມແດ່. ມັນບໍ່ເປັນເລື່ອງໜ້າອາຍເລີຍ ຄຳວ່າຂໍໂທດເນາະ ພີ່ນ້ອງ. ພໍ່ຕູ້ຄຳຈະສອນຕະຫຼອດ ບໍ່ອາຍ ແລະ ໄດ້ກຳໄລ ບໍ່ຂາດທຶນຊີວິດອີກເນາະ. ສຳລັບສອງຄຳນີ້ທີ່ພໍ່ຕູ້ຄຳສອນຕະຫຼອດນະ. ນັ້ນແຫຼະ ພີ່ນ້ອງເອີຍ. ເພາະສະນັ້ນນະ ຕູ້ຄຳວ່ານ້ອງສົມຫວັງນີ້ ອອກມາອະທິບາຍ ແລະ ຊີ້ແຈງໃຫ້ FC ໄດ້ເຂົ້າໃຈໄດ້ຮູ້ ກະອາດຈະບໍ່ເປັນແບບນີ້ ພີ່ນ້ອງເອີຍ. ທຸກຄົນຍ່ອມໃຫ້ອະໄພເນາະ ເພາະວ່າສິ່ງທີ່ສັງຄົມ ຫຼືວ່າທີ່ເຮົາເຄີຍເຫັນມານີ້ ຍອມຮັບຄວາມຈິງ ແລະ ກ້າຂໍໂທດເນາະ ຖ້າລູກຜູ້ຊາຍນີ້ ນັ້ນແຫຼະ ພີ່ນ້ອງ ທຸກຄົນກໍຍ່ອມໃຫ້ອະໄພ ເພາະວ່າສິ່ງທີ່ທຳລົງໄປນີ້ ມັນກໍອາດຈະເກີດຂຶ້ນດ້ວຍຄວາມໂລບ ຄວາມຢາກໄດ້ຢາກມີ ຈິດປັນຫາ ດ້ວຍຄວາມຮູ້ເທົ່າເຖິງການກໍວ່າໄດ້ເນາະ. ແຕ່ຄອບຄົວນ້ອງເພິ່ນ ຫຼື ທາງແມ່ກໍອອກມາຊີ້ແຈງ ຫຼື ອອກມາອະທິບາຍແບບບໍ່ຖືກເນາະ ໃນມຸມມອງຂອງຕູ້ຄຳ. ແບບບໍ່ຖືກແບບໃດ? ຄືຈັ່ງທຸກຄົນວ່າແຫຼະ ເປັນຫຍັງຕ້ອງໂຍນໃຫ້ເອື້ອຍໄລ ຫຼືວ່າເວົ້າໃຫ້ລາວເນາະ ເຊິ່ງລາວກະບໍ່ໄດ້ອອກມາຕອບໂຕ້ຫຍັງຕໍ່ເນາະ ແຖມຍັງບອກຕູ້ຄຳວ່າບໍ່ຕ້ອງເຮັດຄລິບອອກມາ ເພາະວ່າທຸກຄົນຮູ້ ແລະ ໃຜກະເຂົ້າໃຈເນາະ ເລື່ອງຈິງເປັນແນວໃດ. ຫຼາຍໆຂ່າວ ຫຼາຍໆເພຈເອົາໄປລົງນີ້ກະ ສ່ວນມາກຈະໂອນເອນໄປທາງອ້າຍເພິ່ນຫຼາຍ ຮູ້ໂຕນສົງສານອ້າຍເພິ່ນຫຼາຍເນາະ. ໃນຂະນະ FC ເພິ່ນໄດ້ເບິ່ງໄດ້ຊົມໄດ້ຕິດຕາມເນີ້ຍ ເພິ່ນບໍ່ໄດ້ຢູ່ນຳໃດ ເພິ່ນແຄ່ເບິ່ງການກະທຳ ເພິ່ນກໍຍັງຮູ້ແລ້ວ ພີ່ນ້ອງເອີຍເນາະ. ເພິ່ນກໍຍັງຮູ້ແລ້ວວ່າເປັນຈັ່ງໃດຫັ້ນນະ. FC ນີ້ຄິດວ່າຈັ່ງໃດພີ່ນ້ອງ ໃນຂ່າວນີ້ເລື່ອງນີ້ເນາະ? ສຳລັບຕູ້ຄຳນີ້ຄິດວ່າສົງສານອ້າຍເພິ່ນ ພີ່ນ້ອງເອີຍເນາະ. ສົງສານອ້າຍເພິ່ນ ຄືຕູ້ຄຳກະຢາກເຊຍ ຫຼືວ່າຢາກໃຫ້ກຳລັງໃຈເນາະ ຢາກໃຫ້ມີຄົນທີ່ຮັກຈິງ ຮັກໂຕລາວ ໂຕອ້າຍລາວເນາະ ຮັກຜູ້ເຖົ້າຜູ້ໜຶ່ງຊະ ທີ່ອາພັບລັກ ໄປຢູ່ອາເມລິກາຕ່າງແດນຕ່າງໄກ ເພື່ອຫາເງິນ ຫຼືວ່າມີຊັບສິນຢູ່ພຸ້ນ ມາສ້າງ ມາເອົາລູກເອົາເມຍ ໃຊ້ຊີວິດບັ້ນປາຍ ເພື່ອມີຄົນດູແລເນາະ. ເບິ່ງຂ່າວອ່ານແລ້ວກະ ໂອ້ຍ ພີ່ນ້ອງເອີຍເນາະ ຮູ້ໂຕນ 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 ສົງສານອ້າຍເພິ່ນ. ນີ້ແຫຼະພີ່ນ້ອງເອີຍເນາະ ການທີ່ເຮົາຈະເຮັດຫຍັງສັກຢ່າງເນີ້ຍ ມັນກໍຕ້ອງມີການຜິດພາດ ແຕ່ວ່າມັນກໍຢູ່ທີ່ດວງ ແລະ ບຸນວາສະໜາເຮົາ ແລ້ວກໍເປັນຄິດໄປໃນທາງທີ່ວ່າຢາກໃຫ້ສະບາຍໃຈ ກໍຄິດຊະວ່າເປັນກຳເປັນເວນຂອງເຮົາຊະ ພີ່ນ້ອງເອີຍເນາະ. ຄິດວ່າເຮົາມາໃຊ້ໜີ້ໃຫ້ນ້ອງເພິ່ນໃນຊາດນີ້ ຫຼືວ່າຈັ່ງໃດ ແຕ່ວ່າສິ່ງທີ່ອ້າຍເພິ່ນໄດ້ຮັບສິ່ງທີ່ຕອບແທນຈາກນ້ອງເພິ່ນ ກໍອາດຊິມີມູນຄ່າມາກມາຍ ຫຼື ໜ້ອຍສ່ຳໃດ ແຕ່ວ່າສັງຄົມ ຫຼືວ່າທຸກຄົນກໍຍັງມອງໃນແບບການຫຼອກລວງ ຫຼືວ່າຕົວະເນາະ ຫຼືຫວັງຜົນປະໂຫຍດເນາະ. ຫຼັງຈາກທີ່ໄດ້ເບິ່ງ ຫຼື ພິຈາລະນາອອກມາແລ້ວ ກໍມັນກໍຈະເຂົ້າຂ່າຍໄປທາງນັ້ນເນາະ. ການທີ່ຈະໄປອາເມລິກາເນີ້ຍ ມັນບໍ່ໄດ້ງ່າຍເດ້ເນາະພີ່ນ້ອງ ມັນບໍ່ໄດ້ງ່າຍ. ແຕ່ວ່າຂ່າວທີ່ວ່ານ້ອງເພິ່ນຢາກມີໂອກາດໄປຫາ ຈຶ່ງຮັບອ້າຍເພິ່ນ ແຕ່ງງານກັບອ້າຍເພິ່ນເນີ້ຍ ມັນຊິຈິງບໍ່ຈິງ ເຮົາກໍບໍ່ຮູ້ເນາະພີ່ນ້ອງເນາະ. ແຕ່ຕູ້ຄຳຢາກບອກເລີຍວ່າ ຈະຢູ່ໃສຢູ່ໃສກະບໍ່ຄືຢູ່ບ້ານເຮົາເນາະພີ່ນ້ອງ. ທຸກ ຫຼື ສຸກ ຄວາມສຸກໃດທີ່ມ່ວນ ຄວາມສຸກໃດທີ່ເປັນປະເສີດ ຊຶ່ງຢາກບອກເລີຍວ່າມັນມີ ແຕ່ມັນບໍ່ຍາວນານເນາະພີ່ນ້ອງເນາະ. ທຸກສຸກເປັນຂອງຄູ່ກັນ ພີ່ນ້ອງເອີຍເນາະ. ບາບກັບບຸນນີ້ກໍຄູ່ກັນອີກເນາະພີ່ນ້ອງ. ເມື່ອບໍ່ມີບາບກໍບໍ່ມີບຸນ ຄືຈັ່ງຕູ້ຄຳເວົ້າຫັ້ນແຫຼະ ບໍ່ໂງ່ ເມື່ອກ່ອນກະບໍ່ຮູ້ ບໍ່ສະຫຼາດ ບໍ່ຈັກຄຳວ່າສະຫຼາດ. ອັນນີ້ຄືກັນ ບໍ່ຈັກບາບກະບໍ່ຈັກບຸນເນາະ ບໍ່ຈັກບຸນກະບໍ່ຮູ້ບາບ ແມ່ນບໍ່ລະເນາະ? ຂະໜາດພະພຸດທະເຈົ້າເອງ ເພິ່ນກໍຍັງມີບາບມີກຳຂອງເພິ່ນມາຄືກັນເນາະ ພີ່ນ້ອງເນາະ. ເປັນຫຍັງຄືວ່າແນວນັ້ນ? ເພາະວ່າພະພຸດທະເຈົ້າເພິ່ນກໍຕັດສະຮູ້ ເພິ່ນກໍຮູ້ເນາະວ່າ ອັນນີ້ຄືຈັ່ງເພິ່ນໄປກິນອີ່ຫຍັງ ພີ່ນ້ອງ ໄປສັນອາຫານໃນປ່າອີ່ຫຍັງ ເພິ່ນກໍຮູ້ວ່າເຮັດອັນນີ້ ອາຫານອັນນີ້ມັນເປັນພິດ ແຕ່ເພິ່ນສ່ອງເຫັນເບິດແລ້ວວ່າມັນເປັນກຳຂອງເພິ່ນ ຖ້າເພິ່ນບໍ່ກິນກໍບໍ່ຫຼຸດພົ້ນເນາະ. ອັນນີ້ຄືກັນພີ່ນ້ອງ ເພື່ອນັ້ນກະ ຖ້າອ້າຍເພິ່ນບໍ່ມາເຮັດໄປຊີ້ກໍບໍ່ຫຼຸດພົ້ນບໍ່ ຫຼືວ່າແນວໃດເນາະ ໃນມຸມມອງຂອງກຳ ຫຼື ສາສະໜາເດ້ພີ່ນ້ອງ. ສ່ວນຕົວຕູ້ຄຳນີ້ເຊື່ອເນາະ ເຊື່ອວ່າບາບກຳບຸນເວນເນີ້ຍມີຈິງເນາະ. ຄວາມຍຸຕິທຳໃນບົນໂລກສັງຄົມນີ້ອາດຊິບໍ່ຄ່ອຍມີເນາະ ແຕ່ກົດແຫ່ງກຳມີແນ່ນອນພີ່ນ້ອງເອີຍ. ເອົາ ກະປະມານນີ້ເນາະ ສຳລັບເລື່ອງລາວນີ້ ຄລິບນີ້ກະຝາກໄວ້ສ່ຳນີ້. ສ່ວນ FC ຊິອອກຄວາມຄິດເຫັນຈັ່ງໃດ ກໍຄອມເມັນເຂົ້າມາເນາະ ຈະຢູ່ຈັ່ງໃດເນາະ. ແຕ່ວ່າເລື່ອງທີ່ຕູ້ຄຳຍັງຕິດຕາມ ຫຼືວ່າບອກ FC ໄປເນີ້ຍ ມີບຸກຄົນລຶກລັບເຂົ້າມາໃຫ້ຕູ້ຄຳເປັນສ່ວນໜຶ່ງສຳຄັນໃນຊີວິດເພິ່ນນີ້ ກະຕູ້ຄຳຍັງຕິດຕາມຢູ່ຕະຫຼອດເດີເນາະ. ຕູ້ຄຳຈະຫາຂໍ້ມູນນີ້ມາໃຫ້ໄດ້ເນາະ ພີ່ນ້ອງເນາະ. ເອົາ ກະໂອເຄ ຝາກໄວ້ແດ່ເດີພີ່ນ້ອງເດີ. ສຳລັບຄລິບນີ້ກໍຂໍຂອບຄຸນຂອບຄຸນ FC ທີ່ເຂົ້າມາເບິ່ງມາຊົມ ກົດໄລ້ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ຕູ້ຄຳເນາະ ແລະ ທີ່ສຳຄັນທີ່ຕູ້ຄຳປຶ້ມ ແລະ ຂໍຂອບຄຸນຈາກໃຈເລີຍ ຄື FC ບໍ່ກົດຂ້າມໂຄສະນາໃຫ້ຕູ້ຄຳເນາະ. ຕູ້ຄຳໂຄດດີໃຈແຮງ ເພາະວ່າຕູ້ຄຳກໍໄດ້ລາຍໄດ້ຈາກໂຄສະນານ້ອຍໆເນາະ ໃນຊ່ອງຕູ້ຄຳເທົ່ານັ້ນເອງ ພີ່ນ້ອງເອີຍເນາະ. ເອົາ ກະປະມານນີ້ ມັນກະຈະທຸ່ມ 2 ທຸ່ມແລ້ວເນາະ ຈະໄດ້ອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຫຼາຍໆເນາະ ກໍຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ. ບ່າວໄຊມັນຢາກນອນແລ້ວ ພີ່ນ້ອງເອີຍເນາະ ຕາຫິບໆໆ.